ମନ୍ତ୍ରୀ ନବ ଦାସଙ୍କର assassination must be a pre-planned murder. ଇଟା ଓଡ଼ିଶାବାସୀଙ୍କର ଲାଗି ଆଉ ବିଶେଷ କରି ପଶ୍ଚିମ ଓଡ଼ିଶାର ଲୋକମାନଙ୍କର ଲାଗି ଗୁଟେ ବହୁତ ବଡ଼ ଝଟକା ଏ। ଆଉ ପଶ୍ଚିମ ଓଡ଼ିଶାର ଜନପ୍ରତିନିଧି ଆଉ ଜନତାମାନଙ୍କର ଲାଗି ଗୁଟେ ବହୁତ ବଡ଼ ସବକ ଆଏ କି only power, strength and wealth is not sufficient to secure their lives. ଯଦି ନବ ଦାସ ଭଲିଆ ଗୁଟେ ମନ୍ତ୍ରୀ ଉପରେ, ଏତେ ପାୱାରଫୁଲ୍ ମନ୍ତ୍ରୀ ଉପରେ ଏନ୍ତା କାମ ହେଇପାରୁଛେ, ତ ତାହେଲେ ତ ଯେଡ଼େ ବଡ଼ ବଡ଼ ଲୋକ ହେଲେ ବି ଏନ୍ତା ହେଇପାରବା। ତ ମୋର୍ କହେବାର୍ କଥା ହଉଛେ, ନିଜର୍ ରୁଟ୍ ମ୍ୟାପ୍ ନିଜେ ବନଉନ୍ ଆଉ ତାକେ ହାଇଡ୍ କରି ରଖୁନ୍ ଲାଷ୍ଟ ମୋମେଣ୍ଟ ତକ୍। ଆଉ ପୋଲିସର ଇଣ୍ଟେଲିଜେନ୍ସ ଉପରେ ଟୋଟାଲି ଡିପେଣ୍ଡେଣ୍ଟ ନାଇଁ ହେଇକରି ନିଜର ଇଣ୍ଟେଲିଜେନ୍ସ ଉପରେ ବି ବେଶୀ ଫୋକସ୍ କରୁନ୍। समझदार को इशारा काफ़ी होता है। ନବ ଦାସଙ୍କର ଝାରସୁଗୁଡ଼ା, ସମ୍ବଲପୁର, ବୁର୍ଲା, ବରଗଡ଼ ଅପ୍ ଟୁ ରାଉରକେଲା ତକ୍ ଦବଦବା ଥିଲା, ତାଙ୍କର ଲୋକ ଥିଲେ। ଯଦି ତାଙ୍କୁ ପୂର୍ବ ଅନୁମାନ ହେଇଯାଇଥିତା, ତାହେଲେ ତ ସେ ବହୁତ ସଜାଗ ହେଇଯାଇଥିତେ, ଏଇ ଘଟଣା ଘଟି କା ନାଇଁ ଥିତା। ଯେତେ ଘଟଣା ଘଟିଛେ, ସେଥିରୁ ଜଣା ପଡୁଛେ କି ଇଟା ହଉଛେ ସଡନ୍ ପ୍ଲାନ୍ ମର୍ଡର। ତାମାନେ ପ୍ଲାନ୍ ସାଙ୍ଗେ ସାଙ୍ଗେ କରାହେଇଛେ ଆଉ ସାଙ୍ଗେ ସାଙ୍ଗେ ଏକ୍ଜିକ୍ୟୁଟ୍ କରାହେଇଛେ। ଇହାଦେ ତ ସେ ପୁଲିସ ବାଲାର ଫ୍ୟାମିଲି ଆଉ ଛୁଆ ପିଲା ଯେତେ ବି ଅଛନ୍, ସବେ ବେଡ଼ିଂ ବିସ୍ତର ବାନ୍ଧିକରି ଫେରାର ହେଇଦେଲେନ। ତ ଏତ୍କି ଘଟଣା ଘଟିଗଲା ପରେ, ଏତ୍କି କଥା ହେଇଗଲା ପରେ, ଶିଖବାର୍ ଜିନିଷଟା ହଉଛେ କି ବାସି ପଖାଲ ଆଉ କଡ୍ଡି ଭଜା ଗନ୍ଧୁଛେ ବୋଲିକିରି ସବୁଦିନ ଅରୁଆ ଭାତ ସାଙ୍ଗେ ଘି ଡାଲମା ଖାଏମି ବୋଲିକିରି ସବୁଦିନ ଦୌଡ଼ିଲେ ଦିନେ ନା ଦିନେ ତ ପେଟ୍ ଖରାପ ହେବା ଏକା। ନିଜର ଲୋକ୍ ସବୁବେଲେ ନିଜର, ଆଉ ବାହାରିଆଟା ସବୁବେଲେ ବାହାରିଆ। Hoping for a united Western Odisha. ଜୟ ମା ସମଲେଇ, ଜୟ ହିନ୍ଦ।